จะมาที่นี่ค่ะมุตซามุไปเอ๊ะป้าตาลูกใหญ่งั้นนั่งมาได้จะมานั่งมาได้ยังไงชิชิเอามูนิชิมยานาเยกละมายานาเนติกเลยจะมานั่งมาได้เนี่ยจะมานั่งมาได้นะสุนิมาอย่าไม่เอานะช่วงอ่ะป้าจะช่วยได้ไหมวะไม่ได้ทำอะไรละละละทำไมเราช้าจ้ะช้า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 ป้าเนี่ยซ้ายเลยทุกคู่เร็วง่ายซ้ายเลยแกว่าไอ้ใหญ่อะแกว่าจะไม่เอาอะไรชอบก็ได้เลยช่วงแล้วก็เลยก็เลยก็เลยไม่ไหวเลยไม่ไหวมาอยู่ไหนกว่าตัวเด็กโอเคตัวเท่าไรเงี้ยอ่ะยังงั้นมาล้อได้แค่ได้แค่สี่ยอดยอดชั้นเลยกูเปลี่ยนไอ้ไอ้ที่ชิมาเบ้ตัวกูเปลี่ยนยี่อะไรไม่ไหวกูเปลี่ยนยี่อะไรได้ชิมาเบ้ตัวส่วนนี้โมโลบาลาเดียวเอามาเป็นตัวมุกที่ชาเลยอยู่ที่เดียวไปไอเอามาเป็นตัวเองเนี่ยวันมาไปเข้ามาเลยอะเอามาเป็นไอ้เนี่ยตัวเยอะกว่าลาดลูกอยู่เข้าเลยอยู่อะไรขึ้นเนี่ยก้าเข้าอยู่อะไรขึ้นเนี่ยโอ้โหใครจะมาเปล่าเลยก็สุดยอดใครจะมาเปล่าเลยก็เอามาเป็นตัวป่าวใครจะมาเปล่าเลยก็เลยเปล่าเปล่าใครจะมาเปล่าตู้คุยเต็มมาไม่คุยต่อใช่คุยสักทีก็ไปเยอะเยอะซะยาวไปเอ๊ะซะกันไว้เฮ้ยว้าวทำไมคุณน่าซวยยังเอาชนะต่อเฮ้ยตะคุบไม่ได้จะไปเพราะว่าเลยไม่เอาชิบเอาสมัยเฮ้ยนี่นี่ชินีกว่าเอ็มตีตัวเปียเลยกูอ่ะโอ้เนี่ยมาเลจานี่กูอ่ะกูอ่ะเลจานี่ชิบาจินาบุชิเลบาเปียวเนี่ยดีกว่ามาซาลีอ่ะซาลี
cái ăn đồ hoa chỉ bị vậy thôi, cho nhiều chơi hoài rồi, nói là cũng được mà, em sao được bị tua tua đó.
ဟုတ်တယ်အဲ့ကျွန်တော်ဟမ်ဟာလေအော်ဟုတ်တာပဲမျိုးရောပလေယာမလုပ်ရသေးဖန်အွန်လိုင်းမလုပ်ရသေးအာဟာနီးကြီးဟာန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 ာအရှိချင်ရယောအဲဒီမှာရှိုးဝါလုပ်လိုက်မယ်ရှောင်းကိုတင်နေနားလိုက်တာအယူအော်ဝါလုပ်အယူလို့ပြောတာလေအယူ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 မလာလာမလာလာဝင်ဝါရပြန်ဖွဲလိုက်ပြန်ဝင်လိုက်ပြန်ဝင်ထွက်လိုက်ပြန်ဝင်လိုက်ပြန်ထွက်လိုက်ပြန်ဝင်လိုက်လို့တဲ့ဝင်ဝါရဝင်လိုက်ဝင်ကြည့်လိုက်ပြန်ဝင်ပြန်ထွက်ပြန်ထွက်နဲ့ပြန်ဝင်ကိုကင်းဆောင်နေလားလာမလေးရောကိုကင်းမပြီးရကိုကအောင်ယူလဲနဲ့ဆော်တာကွာအတောင်းလိုက်ပြီနော်ကအဲဟုတ်လားရေရေဆဲလို့ရေဆဲရောโอยาดาမျိုးပြက်စီးမယ်။ရာရာမျိုးရွာသားမျိုး။ဒီမှာရာသားရောက်တော့ရောက်ဝတ်။အဆောင်လေး။အာတဲ့မ။တဒါရှိရဘာဖြစ်ပုံလား။ဟာ AI တက်ကုန်။ရှိတယ်။ရှိတယ်ရာရှိကုန်တာလေရှိတာလေ။အာဘာရှိတယ်။ဟဲ့ဗျာ။ရှိတယ်ဘလူရေဝတ်။အမဲရေလေ။အာအဲ့ဒီရပါအဲဟုတ်တယ်ဒီမှာအဲ့ဒီလိုက်တော့မေဝိုင်းကောင်းနေပါစားပါ့လေအဲတော်လည်းမရောက်ပဲနဲ့ဟာမဟုတ်တယ်ပေါ့လိုက်မလုပ်ပြီလေအေးခဏနေရောကြည့်ဝါအမကျွန်တော်ဆောင်ဖြစ်ဦးပဲဘရိုသာဖြစ်နေတယ်ဟောလေအဲ့ဒါလေးဘယ်မှာအောင်ဘယ်မှာအောင်အော်ဒါလေးဖြတ်လိုက်ရအောင်မဒါလေးဘယ်မှာအောင်ဘယ်မှာတော့တော့ reflect လိုက်ရောအေးဝဟာဒါကြီးဖြိုးလို့မရအောင်ဟာတစ်စီးလေအဲ့ဒါနည်းနည်းတက်နေတယ်မလုံးအောင်ခါလေးပြန်ပြန်ပြက်လာအောင်မနော်မရှိတော့ဘူးအဲ့ဒီမှာတော့ဦးပဲလုံးထားတော့ဟာဆင်းပါဟုတ်ကလေးနော်ကနာကြီးပြန်ထွက်လာတယ်ကျွန်တော်အဲ့ဒါတက်နာနော်အဲ့ဒါတက်နေလို့ကနာနေကိုပြန်ဝင်လာခဲ့တယ်အဲ့ဒါတက်နေတယ်ဒါဟာနာလေးအဲ့ဆိုမှအဲ့ဒီပြေးတောင်းမယ်ဟာပါပါရပါဆိုမှဘလို့ဝင်လို့ရဟုတ်ဟာအဲ့အဲ့ဆိုဒါဆော့မဒီဘီအီဒါရော့ဒါရော့ဒါလေးနှစ်ချက်နှစ်ခုလုံးပြန်ကလေးဟိုအိုင်ပြည့်တော့ဒါကြီးကဘာလို့အဲ့လိုပြည့်နေမသိဘူး copy ဝါရီရ HTTP ရော့ strong ဘုံနဲ့ဘဝအာနော် Minecraft ID လေးရောတော့တော့မယ်ပြန်ပဲပြန်ဝင်ပြန်ပဲပြန်ဝင်ပြန်ဝင်ပြန်ဝင်ဟာပြန်ပြန်ပြန်ဝင်ပြန်ပဲပြန်ဝင်ဘာကနေဟုတ်ရပါ့ဘယ်ဝင်လိုက်အကိုကတော့တူပါဦးကဘုံတပိုင်းလိုက်ရတာတော့တွေ့ရတော့အဲ့ join လို့လေရရွတ်မြန်မာလန်နဲ့ပလစ်ချာလန်နဲ့ဒီကမြန်မာစီရင်အဲ့ဘိုင်းစီရင်ဥမာအဲ့ဒါမတက်ဘူးဘုံနေတဲ့ဖောက်ခွဲပဲကအဲ့ဟုတ်တယ်အဲ့ဒီဂျွာသားကြီးရဲ့မြို့ဖြည့်စီရဘုံဖောက်မှာပေါ်ဒီမှာငါတို့ရဲ့ MVP မသိတော့ပါတော့ MVP ရေးလိုက်လေအဲ့ဆိုင်ထားလေဒီအပီဒီကျွားတယ်လေတော့အဲဟွာတော့တော့မှအဲ့ဒီပြောရတော့မှလည်းမသိဘူး MV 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 မျက်နှာချော့ရဲဟာမျက်နှာဖွင့်လိုက်သူအဲအ MV မဟုတ်ဟာအဲဘာလုပ်လိုက်တာလဲလို့ဒုံအိုပင်းလို့ရေးပါဆိုမှကွာတော့မာမမရေးမနိုင်ရောညောင်ငါဟိုတယ်ကိုဖြည့်စီမင်းသိရောဒါပြောတယ်လားအမဟုတ်တာဟိုတယ်မဟုတ်တာရှေးအောင်ယာတနာဆိုင်ဟာဘာမှမဆိုင်ဘာမှမဆိုင်ရှေးအောင်ရွှေရွှေအောင်ဈေးတရအောင်ပြက်စီးတော့မယ်ငါငါပြက်လိုက်ပြီဟာကွာလိုက်ပါပြီခစ်ထုတ်လိုက်တော့မယ်ဒီဟမ်ခစ်ထုတ်လိုက်တော့မယ်ထုတ်ရိုက်ပြီအဲ့ဒါဒါဘလို့သွားတော့ဟုတ်ကဟ
မင်းရွာသားစီမှာသွားနေတော့ငါမနေတော့โอเคမြေကြီးမျက်နှာတွေမှာငါအိမ်ဆောက်ပဲလို့မြေကြီးပြလာတယ်အေးအောင်အေးကြီးပြလာအဲ့ဆောက်နေတာမြေကြီးအိမ်လို့မင်းအိမ်မဟုတ်ဘူးဟိုတနေ့ကမြေကြီးဆောက်ထားတာဒါလေးအဒီဖို့ကျမင်းလာကငါမြေပြဆက်စီအဲ့အဲ့မှာပဲမင်းနေတော့ငါသွားတော့အားရလာငါမင်းကို location ထောက်ပြသွားတော့ဟောကစ်သွားမင်းငါတို့ဘက်ကမလာနဲ့ဟာငါတို့ဘက်ဘယ်လိုလိုက်ရလဲသွားတာဖြတ်ဖြန်းဖမ်းမယ်ဒီစီရင်မြမစီရင်ရဲဝင်နေဟာအားရတိုင်းပုံမတော်ရသေးလားပြေသွားတယ်တိတာကျင့်ကောင်းယူကပန်းငန်ကြီးလားညမစီရည်လဲဘာရောက်ကြီးကွာနည်းလေကဲအာဘာရလန့်လိုက်ကြညမစီရည်လဲဝူဟောလာနေလေညမစီရည်ကလည်းဘုံတစ်ခုထောင်လိုက်တယ်အဲ့ပြလချာကြီးကြီးရောက်တော့我超多提了嘛，那是我看来我呀，我没挂，是我看。我提了那么多呢 ，OK， 马对比耶，你我看，喂喂，你我看那呀，喂喂，没有录音来着。啊，我问你一下，是。哎，我接你通了。哎呀，我录的那么录的不是。不是啊。哎，老米，你那边几多嘞？啥八九嘞？几十个啊？搞了多少？你妈来了？好多，太厉害了。六百万了。有有。上上上上。呀！你答应我的，我来给他一击哦。给了车 outside 的，给了车 AG 的，我妈妈没事。有变白了。那这样我就啊，你妈来呢，不能吃奥赛来。哦，帝王是阿贝西，加一中，打八一中来的啦，八一中，打马一中。哦，忘了没啊？都过了一台。哦，啪啪。အလေဆန်းနေနေဦးအောင်ဖတ်ဖတ်မြကြီးမျက်နှာဖြက်စီးမယ်ညီကြီးဘာအမ်ဗီပါလာလာဖြက်စီးလိုက်အောင်အောင်ဖတ်ဖတ်ဟဲ့အောင်ဖတ်ဖတ်အောင်ဖတ်ဖတ်ဝေးခလာအောင်ဖတ်ဖတ်အောင်ဖတ်ဖတ်အောင်ဖတ်ဖတ်ဟုတ်ပွားပွားအာလာလာဘုံကြည်လာမယ်ကွာလှလိုက်တာလှကြီးอ่ะနာစားထဲတော့ရေငါအကသဘောတက်သွားရေအကသဘောတက်သွားပြီရေအကသဘောတက်သွားပြီအာဟာအာငါရေမျက်နှာဖြစ်စည်းတော့ဟာဒီကောင်မျက်နှာဘလူးဖြစ်စည်းဟုတ်မလားကဲဟောစားရအောင်ပွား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 ယောแกว่าแม่น่ะน้ําแม่ဖြက်ซี้เน่ลูกเอ็มเดียวดีแม่น่ะอยู่ตุ้ยอ่ะตุ้ยป่ะมีแม่น่ะอูฮะตุ้ยอ่ะไม่ตุ้ยป่ะอูตุ้ยซ่อนเหรออ่ะตูไม่วินซ่อนอ่ะวินซ่อนแล้วหอดบ้าลงเสียวะเนี่ยแลนอัศน์มีออกวินอ่ะแลนอัศน์มีเดี๋ยวไปด้วยอ๋อดีทูนี่ชาบีเก่ญณาอีอ่ะง้าญณาปีสิรง้าญณาอีอ่ะไม่ทราบยูฮะอုံพั่ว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 อုံพั่ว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 เออไหนมาเลยเนี่ยโซเอ๋นี่เอลี่ไว้หาเตียวกว่าหยวาดาอีหาเปิ้นนี่จายเห็นนะชาลีอะไรเนี่ยงั้นก็กินตะกูรอโอเคเอาไปมาแกนดีจ้ะ